ພີ່ນ້ອງເອີຍ, ຄັນວ່າມີແສງນີອອນໃຕ້ ຢ່າລືມໄຟກະບອງຖ່ານ. ບັດວ່າບ້ານບໍ່ໃສ, ບັດວ່າໄຟບໍ່ແຈ້ງ, ແສງຂີ້ໄຕ້ໄດ້ສ່ອງທາງຊັ້ນແຫຼ້ວ. ລຽນທ່ານຄະນະກຳມະການທີ່ເຄົາລົບ ແລະກະຜູ້ມີກຽດສູ່ຄົນ, ມື້ນີ້ອີ່ຫຼ້າຂໍພາສູ່ຄົນຍ້ອນກັບໄປຫາສິ່ງໃກ້ໂຕທີ່ຫຼາຍຄົນອາດມອງຂ້າມ. ສິ່ງນັ້ນບໍ່ໄດ້ຢູ່ໃນພິພິດຕະພັນ, ແຕ່ມີຊີວິດຢູ່ໃນທຸກຄຳເວົ້າ ແລະກະທຸກເລື່ອງລາວທີ່ເຮົາສື່ສານກັນໃນແຕ່ລະມື້. ສິ່ງນັ້ນກະຄືພາສາໄທ, ພາສາທີ່ເປັນເທິງວັດທະນະທຳ ແລະກະເປັນເທິງສາຍໃຍທີ່ຜູກພັນຜູ້ຄົນຈາກທຸກທ້ອງຖິ່ນໃຫ້ເປັນຄົນໄທ. ພໍ່ແມ່ພີ່ນ້ອງ, ຄັນຊິປຽບປະເທດໄທເປັນບົດເພງບົດໜຶ່ງ, ພາສາໄທກະຄືທຳນອງຫຼັກທີ່ຂັບຂານໄປທົ່ວແຜ່ນດິນ, ສ່ວນພາສາຖິ່ນກະຄືສຽງປະສານທີ່ເຕີມຄວາມໄພເລາະໃຫ້ບົດເພງນັ້ນມີຊີວິດຊີວາ. ລອງຄິດພາບບົດເພງທີ່ມີພຽງສຽງດຽວ, ເຖິງຊິຟັງຮູ້ເລື່ອງ, ແຕ່ກະອາດຂາດສະເໜ່ໄປຫຼາຍ. ຄືຈັ່ງປະເທດໄທ, ຫາກເຫຼືອພຽງພາສາດຽວຈົນບໍ່ມີຄວາມຫຼາກຫຼາຍ, ກະອາດສູນເສຍຄວາມງົດງາມທາງວັດທະນະທຳໄປໄດ້. ແລະກະໃນພາສາຖິ່ນແຕ່ລະສຳນຽງ ມີເທິງຈິດວິນຍານຂອງຊຸມຊົນລີ້ຢູ່. ອີ່ຫຼ້າເກີດ ແລະກະເຕີບໃຫຍ່ເທິງຜືນແຜ່ນດິນອີສານ, ແຜ່ນດິນທີ່ຫຼາຍຄົນອາດມອງວ່າແຫ້ງແລ້ງ, ແຕ່ສຳລັບອີ່ຫຼ້າ, ແຜ່ນດິນນີ້ກັບເຕັມໄປດ້ວຍຄວາມອຸດົມສົມບູນທາງວັດທະນະທຳ, ປະເພນີ ແລະກະນ້ຳໃຈ. ການໄດ້ເວົ້າພາສາອີສານ ກະຄືການໄດ້ເປັ່ງສຽງແຫ່ງໂຕຕົນອອກມາຢ່າງພາກພູມໃຈ. ພາສາອີສານມີສະເໜ່ຢູ່ໃນຄວາມລຽບງ່າຍ, ແຕ່ກະແຝງໄວ້ດ້ວຍຄວາມເລິກເຊິ່ງ. ຄຳວ່າ ກິນເຂົ້າລະບໍ່ ບໍ່ໄດ້ຖາມອອກມາຊື່ໆ, ແຕ່ເປັນຄວາມຫ່ວງໃຍທີ່ສົ່ງຜ່ານຈາກໃຈໜຶ່ງໄປສູ່ອີກໃຈໜຶ່ງ. ຄຳວ່າ ໄປໃສມາ ບໍ່ໄດ້ເປັນການຖາມເຖິງເສັ້ນທາງ, ແຕ່ເປັນການທັກທາຍດ້ວຍຄວາມຄຸ້ນເຄີຍ ແລະກະຄວາມຜູກພັນ. ຄຳວ່າ ເດີ້ ທີ່ມັກປາກົດຢູ່ທ້າຍປະໂຫຍກ ກະຊ່ອຍເຕີມຄວາມອ່ອນໂຍນ ແລະກະຄວາມເປັນກັນເອງໃຫ້ແກ່ຖ້ອຍຄຳ. ນີ້ຄືສະເໜ່ຂອງພາສາອີສານ, ພາສາທີ່ເວົ້າດ້ວຍປາກ, ແຕ່ສຳຜັດໄດ້ດ້ວຍຫົວໃຈ. ຍາມອີ່ຫຼ້າໄດ້ເວົ້າພາສາອີສານ, ອີ່ຫຼ້າຮູ້ສຶກໄດ້ຍິນສຽງຂອງບ້ານເກີດຢູ່ໃນທຸກຖ້ອຍຄຳ, ສຽງຂອງອີ່ພໍ່ອີ່ແມ່ທີ່ເຄີຍເອີ້ນ ອີ່ຫຼ້າກ້ອນຄຳ ມາກິນເຂົ້າ, ສຽງຂອງປູ່ຍ່າທີ່ເອີ້ນມາຕຳໝາກ, ສຽງຂອງຊາວບ້ານທີ່ຍັງຄົງຮັກແພງໝັ້ນແກ່ນ ຄືຈັ່ງປັ້ນເຂົ້າໜຽວ. ພາສາອີສານກະປຽບຄືສາຍໃຍທີ່ຜູກຄົນລຸ້ນປັດຈຸບັນໄວ້ກັບຄົນລຸ້ນກ່ອນ ແລະກະຜູກຫົວໃຈຂອງເຮົາໄວ້ກັບແຜ່ນດິນອີສານ. ຄວາມເປັນອີສານບໍ່ໄດ້ເປັນແຄ່ຄຳເວົ້າ, ແຕ່ຊຶມຢູ່ໃນທຸກລົມຫັນໃຈຂອງວິຖີຊີວິດ, ທັງຮີດ 12 ຄອງ 14 ບຸນປະເພນີ, ສຽງແຄນ, ສຽງໂປງຮາງ, ອາຫານພື້ນບ້ານ ແລະກະນ້ຳໃຈໄມຕີທີ່ຄົນອີສານມອບໃຫ້ກັນ, ຄືຈັ່ງດອກຄູນ, ດອກຈານ ທີ່ບານແຊມກັນຢູ່ກາງທົ່ງ ທີ່ເບິ່ງແລ້ວງາມຫຼາຍ. ພາສາໄທກະຄືຈັ່ງຕົ້ນໄມ້ໃຫຍ່ທີ່ຍັງຮາກເລິກຢູ່ໃນແຜ່ນດິນໄທ, ສ່ວນພາສາຖິ່ນທັງເບິດກະຄືດອກ, ໃບ ແລະກະຜົນທີ່ຜິບານຢູ່ເທິງຕົ້ນໄມ້ຕົ້ນນັ້ນ, ແຮ່ງຫຼາກຫຼາຍ, ແຮ່ງງົດງາມ, ແຮ່ງຮັກສາໄວ້. ຂໍໃຫ້ເຮົາທຸກຄົນພາກພູມໃຈໃນການໃຊ້ພາສາໄທ, ພູມໃຈໃນສຳນຽງບ້ານເກີດ, ພູມໃຈໃນຄຳເວົ້າຂອງປູ່ຍ່າ. ຂໍໃຫ້ທຸກທ້ອງຖິ່ນຍັງຄົງມີສຽງແຫ່ງອັດຕະລັກຂອງເຈົ້າຂອງ, ຄືຄຳຜະຫຍາເພິ່ນວ່າ ຄັນໄດ້ຂີ່ຊ້າງກາງຮົ່ມເປັນພະຍາ, ຢ່າຊິລືມຊາວນາຜູ້ຂີ່ຄວາຍຄອນກ້າ. ຕໍ່ໃຫ້ມື້ໜຶ່ງເຮົາຊິເຕີບໃຫຍ່ ຫຼື ປະສົບຄວາມສຳເລັດພຽງໃດ, ຂໍພຽງຢ່າລືມວ່າ ເທື່ອໜຶ່ງເຮົາເຄີຍເຕີບໃຫຍ່ມາຈາກຜືນແຜ່ນດິນອີສານໝ່ອງນີ້. ເພາະບ້ານເກີດອາດເປັນພຽງຈຸດເລີ່ມຕົ້ນຂອງຊີວິດ, ແຕ່ຊິເປັນຈຸດໝາຍຂອງຫົວໃຈສະເໝີ. ຝົນບໍ່ຕົກພານຕ້ອງ ຊິລາໜອງລາປ່າ, ລາຝົນຫ່າຝົນແຫ້ງ ລາແລ້ວຊິຕ່າວໄປ. ໄກຈາກມຽງຈາກບ້ານປະເຊໄຊໄດ້ສົນຢູ່, ລາເຈົ້າປູ່ຜູ້ເຖົ້າທີ່ຄອຍເຝົ້າດອກເບິ່ງແຍງ. ລາຮອດແກງຮອດເຂົ້າເສົາຮຽນຮອດແຄນັງ, ຊິເອີ້ນສັ່ງເຈົ້າຖ້າບັດຍາມຂ້ອຍໄດ້ຕ່າວມາ. ພີ່ນ້ອງເອີຍ ພີ່ນ້ອງເອີຍ, ຂໍຂອບຄຸນ ແລະ ສະຫວັດດີຄ່ະ.